መርሐባ ብኩም ሓይሳም ሙተቅብለትና። እግል ዮም ዲብ በርናምጅ ቴራብ ማጽአምኩም ህሌና። በርናምጅ ቴራብ ዮም ዲብ ሃይኮታ ቱ ለህለ በህለት ቱ። ዲብ ሃይኮታ አሰይደ አምና ዑስማን ዐሊ ወኪለት ስታስቲክስ ምዴርየት ሃይኮታ ዲብ ውዛረት ተዕሊም ተ። ከዓመተን ከፎ ክምሰል መስል አሽቃላ ወዲባይ ዐቤት ሰኣል እግል ንቀድም ዲባ ቱ። ከፎ ህሌኪ አሰይደ አምና ዑስማን ዐሊ ወኪለት ስታስቲክስ ምዴርየት ሃይኮታ ዲብ ውዛረት ተዕሊም። አወል ሰኣል ህላ አዳም ልብል፣ እላ ዮም ጋሻይት ማጽአት ለህሌት፣ አያ ትወለደት ወአያ ዐቤት፣ ወእላ መድረሰት ከፎ ባጽሐተ ወእላ ደረጀት ሰበት ልብል፣ እሉ ክሉ እግል ትሽርሕ እግልዬ። ኸላስ ኮይስ፣ አወል ሰናይ ደሓን መጻእኩም። ምስል እል ዮም ለወድዩ ምስል ህሌካ መቃበለት እግል እጃውብ እግል ብለስ ገብአኮ ምን ገብእ፣ አና አምና ዑስማን ዐሊ እትበሀል። ዞባ ዐንሰባ፣ ንኡስ ዞባ ሐልሐል፣ እዳረት ደዋይሕ ቀርጸት አና ዲብ ሕምብር ለትትበሀል ዐድ ዲበ ትወለድኮ። ዲብ ምነ መድረሰት፣ ዲብ መድረሰት ረሀይ አወለይ ደረጀት አንበትኮ። ሕምብር ምን አስክ ለመድረሰት ገበይ 2 ሳዐት እንደ ጌስኮ፣ ናይ አወለይ ደረጀት ድራሰቼ ምን አወላይ አስክ ሓምሳይ አትመምኮ። ዲብል ደርስ እንደ ህሌኮ፣ እግልዬ ዝያደ ዐቢ መሳዐደት ለወደው ዝያደ መደርሲና ቶም እግል አወል እግልሚ። እተ ወክድ ለሀይ አና 1993 አንበትኮ። እተ ወክድ ለሀይ ድራሰት ብዙሕ ዕሙር ይዐላኒ ዲብ ዐድና። አነ ከይኑ ምን ሐውየ ለምንአሸ ክልኦት ዐለው ነአይሽ ዐለው መራ፣ ወለምዕባየ ለዐለው ሄነ እሎም ድነፍዑነ እግል ለአውዕሎ እግልነ እግል ካልእ ሽቁል ነፍዑ እንደ ቤለው አነ ምግበይት ደረጀት እቱ ሰበት ዐልኮ፣ ለዕምር እቱ ዐልኮ እግልየ ሰጀለው ዐድነ ማለት። እግልየ ሰጅሉኒ እንደ ህለው አነ ምን አውላድ አበውየ ክልኦት ወለት ወሕጻን ክመ ናየ። ከንሕነ ለሰጅሉነ እንደ ህለው እንደ እምበኬቱ መድረሰት ለነስአውነ ነአይሽ ዐነ ጠብዐን። ለሐቆ ዲብ መድረሰት መጽአነ ከራሪስ ሀበውነ፣ ሽነጥ ናይ መድረሰት አግሉም ወመሳሐት ሀበውነ፣ መረ ዐጅቤነ ሰራሐ። እዛ ልትረአየኒ ለሓባር ለሸንጠት ከማን ዲቡ ለመረ ቄረት እንወዴ ዐነ ዲብ ሕድነ። እግሉ እንደ ጸበጥነ ሐቆ መጽአነ ዐድነ፣ ያኒ መረ ዝያደ ፈርሐው ሰራሐ። ላኪን እግልሚ እሙር ሰበት ይዐለ ለመንፈዐት ናይለ ድራሰት ወቀደሜሁ ድራሰት ሰበት ይዐለ ዲቡ መረ ከብዶም ዐለ እግል ዐድነ ሰራሐ እግል አስእለከ። ላኪን እብ ሰበብ ሙዓልሚና ዲቡ ለደርሱና ለዐለው ዲቡ ለአንበተው እግሊና መረ እንደ ለሰአጅዑና ድራሰት ሰኒቱ መዓልማት ዐለያ ወመዓልሚን ዐለው። ከምሰል እለን መዓልማት እንደ ደረስክን መዓልማት ግትግበአ ለትወቀለት ደረጀት ግትብጸሓ ርሕክን ግትቅደራ ገለ እንደ ቤለው ሰጅዑና ዐለው። አዜ እተ መርሐለት ለሀ ንሕና ገበይ ሰዓቴን ተ ላካ ንደርስ ዐልኮ ምን ሕምብር አስክ ረሀይ ገበይ ሰዓቴን ተ 2 ሰዓት ገይስ ዐልኮ። 2 ሰዓት እንገይስ እንደ ህሌነ ላኪን ናይ ንእሽ ዐላ ልፈሀመነ ይዐላኒ። አምዕል ኩለ ስቦሕ መድረሰትና እንደርስ ወናይ ምሴ ኬኒ ቁርኣን እንቀርእ ዐልነ። እዘ ቁርኣን እንቀርእ ምን ቁርኣን እንደ አቅበልና ቤትና ግንመየ ሰበት የንቀድር እተ ቁርኣን እትወህና ንመየ ዐልነ። እዘ አስቦሕ ገበይ ሰዓቴን እንደ ጌስና እስክ ዐድና ንበጽሕ ነፈደስና እስክ ዐድና ቀብል ለልአትሐዘ ወቅት እቱ ዐድና ግንእተ ይንቀድርኒ እግልሚ ለገበይ ረይምቱ ካሊእ ንእሽላ ንተልሀት ገበይ። ቤት ሐቆ መጸና ድራርነ ጃህዝ ጸንሐና ድራርነ እንደ ደረርና ክልወት እንገይስ ቁርኣን ሐቆ ጌስና ዲቡ እንቀርእ ላሉ እንቀርእ ዲቡ ንመየ። ዲብ እለ አስቦሕ ቤት ግናቅብል ሰበት የንቀድር ሄኒ፣ ናይ ፈጡርነ ግራሰት እንደ ወደያ ቅጫ እንደ ወደያ ዋልደን ለሀይባና ማለት ቱ። አዜ ዝያደ ዲቡ ለለአስሕቀኒ እተ ወክድ ለሀይ ለአትሓርቀኒ ዐለ፣ ላኪን አዜ እዘከሩ እንደ ህሌኮ መረ ለለአስሕቀኒ ሓጃት ንሕነ እንደ እንቀርእ ዲበ ሰላት ለሼክ ለናይና እግል ለአሰሌነ ዲበ ሰላት እንገይሳታ አጀኒት ዐለው ነአሽ ግራነ እንደ ተርፈው ለፈጡር ለናይነ በልዖ ምንና። ለፈጡር ለናይነ በልዖ ምንና። ንሕና እንደ ሰሌና ሐቆ መጸና ለፈጡር ናይነ ብሎዕ ጸንሕ፣ ሙምክን ናይ ክልኤ ወለት ናይ ሐተ ወለት ትተርፍ ግሊና። ከላስ እንደ ንበኬ ንመየ ሐቆሃ ስብሕ የነ እስክ ዐድነ ሰበት ፍርሰት ዘመን አለብና። እቡነ እንገይስ ለናይለ ሐተ ለታርፍ ግና ለሀለ እሉ እንደ ካፋነ መድረሰትነ እንገይስ። ዲቡ ካኒ ሐቆ መጸነ አልሐምዱሊላህ ድሩስነ ነአተላሌ እብለ ጠሪቀትለ አትመምነ አወለይ፣ አትመምኮ ናይ ናይ አወለይት ድራሰቼ ናይ ኤለመንታሪ በህለት ቱ፣ እቱ ሄነ እግል ዝያድ እግል ሐምዶም ልፍተ ምን መዕልምዬ አሳሰን ለዐለው ማለት ቱ። ሓምድ ዑስማን ሰዓዲን አዜ ዲብ ወዛረት ተዕሊም ዲብ ዞብ ዐንሰበ ዲብ መክተብ ከረን ህላ። ምስሉ ሄኒ ካልእ ሰጀል ዐላ ዐሊ ዑስማን ፍሩድ ልበሃል። አዜ ከማን እትሊ ሽቁል ምስዬ ሀላ ከምሰል ሙሽርፍ ከምሰል ሱፐርቫይዘር በህለት ቱ። መዐልሚንዬ ኤርምያስ ወፋጥና ዐብዱርሕማን ከማን ምን አሳስ ህቶም ለአድረሰውኒ ቱ። ፋጥና ዐብዱርሕማን ራብዓይ አድረሰተኒ ወሓምሳይ አድረሰተኒ። ህተ ናይ ትግሬና ዐለት። ኤርምያስ ካኒ፣ ኡስታዝ ኤርምያስ ሄኒ ናይ እንግሊዝና ዐለ ማለት ቱ። ኡስታዝ ሓምድ ዑስማን ሰዓዲን ሄኒ ሙዲር ናይላ መድረሰት ዐለ ዲቡ። ወእትሊ ደረጀት እግል ንብጻሕ ናይ አወለይት ደረጀት ማለት ቱ መረ ሳዐዴና። ኸላስ፣ 1967 አስክ ቦርዲን አስማጥ ጌስኮ፣ ቦርዲን አስማጥ ዲቡ 67 ደረስና፣ ሐቆሁ ጀነራል አምተሓንኮ ማለት ቱ። አዜ ዲቡ እግል ኒጊስ ሽውየ ለዋልዴንና ደስ ቤለዮምኒ፣ ላኪን ቀደሜና ለጌሰው ከም ድፍዓት ዐለው፣ እቡ ሰጀዐው ሽውየ። አዜ ሰበት እሊ ቀደሜና ለጌሰያ ለዐለያ አዋልድ ሰበት ዐለያ እግለን ሰበት ረአው ሽውየ ደስ እንዴ ልብሎም እንዴ ይፈቱ ጌስና። ናይ መዋሰላትና ሀበውና። ዲብ ቦርዲን ሐቆ ጌስከ ሄነ ኩሉ ጥዑም ቱ። አነ ሕበር እንዴ ተአከብከ ለትደርሱ እግል ድራሰት ሌጠ እንዴ ተዐንደቅከ ለትዳሌ እግሉ መጃል መረ ግሩም ቱ። አዜ ዲቡ 67 ደረስና ጀነራል አምተሓንኮ ማለት ቱ። ጀነራል አምተሓንኮ ወነጅሐኮ አልሐምዱሊላህ ሐለፍኮ። ሐቆሁ ሐቆ ሳብዓይ በጽሐኮ ሰበብ ናይ ህዳይ መጽአ ምስል ዋልዴን ማለት ቱ። አዜ ሰበብ ህዳይ ሐቆ መጽአ፣ አነ ሄኒ ንያት ናይለ ድራሰት መረ ዐለት እግልዬ። ካልእ ለመሳኒቼ ዲቡ ለዐለየ ምስልዬ አዋልድ አቡዬ ልግበአ ወመሳኒቼ እብ ከምሰል እሊ መጃል ኢመጽአየኒ። አነ ላኪን ስድፈ ያኒ ናይላ ዐድ ለሀላቱ እግል ትትሀደይ ቱ በዘኬን ኢገይሲኒ ቤለውኒ። ወአልሙህም ብዙሕ መሻክል ወዴነ ዲቡ ምስል ዋልዴን፣ አለ የርሐሞም ዋልዴንዬ ኩሎም አይህለውኒ። ወእንደ ለአክር ሄኒ እግል ፈሀሙኒ ቀድሮ ወአዝመው ምንዬ ማለት ቱ። ሐቆሁ ሳምናይ ፈስል ኬን ደቀምሐረ ሐለፍኮ። ምን ደቀምሐረ ሳምናይ፣ ታስዓይ ወዓስራይ ወ11 ደረስኮ ምኑ። 2004፣ 2005 ሳዋ ትከሬኮ። 18 ዙር ማለት ቱ። ምኑ ሳዋ 12 ፈስል አትመምኮ። ምኑ ቲታኤ አቴኮ። ዲብ ቲታኤ ናይ ወራት ደሪስ ወአድረሶት ናይ ገበይ አድረሶት ፔዳጎጂ ለትበህል ገበይ ተድሪስ ነስአኮ ወትኸረጅነ ምኑ 2006። 2006 ዲብ ሰር ሰነት አንበትኮ ወራት አድረሶት ማለት። 2006 አነብት እንዴ ህሌኮ ዲብ ዞባ ዐንሰበ ንኡስ ዞባ ገለብ ዲበ አንበትኮ። ንኡስ ዞባ ገለብ ምዴርየት ሸናቀረ ትበሀል ከደን ዐለት። ደዋይሕ አንብተይት ዐለት ለመድረሰት። ዲቡ እግል አወለ ራብዓይ ፈስል ባጽሐት ጸንሐተነ። አዜ ዲብ አወል አምዕል አነ ወካልአይቼ ዐለት መስንየቼ ጅምዒ ዐብደለ ትበሀል። በስ ምን ሕድ ይትፈናቱናን ቤናሃ ወሱድፋ ሐቆ ምን ሕድ በንበይን እግል ንውዴክን ኢትሐዝያ እለ መድረሰት ዲበ ጊሰ ቤሌና ለናይ ንኡስ ዞባ ለዐለ ሐላፊ ኡስታዝ መሐመድ ሐሰን። ከላስ ዲበ ሐቆ ጌስና ክመ ለቤልኮ ራብዓይ ፈስል ባጽሐት ጸንሐተነ ለመድረሰት ወዲብ ዳሳት እንዴ ተአደርስ ዲብ ዕጨይ ማለት ጸንሐተነ። አይወ። አዜ መረ ንሕና እባ ለነስአናሁ ገበይ ደሪስ ወአድረሶት መረ ፈርሓም እንዴ ህሌና፣ እግል አወል መረት አወለይት ሕሰት አተ እንዴ ህሌኮ፣ ዲብ ካልኣይ ፈስል እንግሊዝ ባጽሐቼ ዐለት። አወል አድረሶቼ ወአወል ሕሰቼ አተ እንዴ ህሌኮ፣ ዲባ ንኡስ ዞባ ለዐለት ሐቴ ወለት ሆላንዳ ሞርቨን ለትትበሀል ሱፐርቫይዘር መጸተኒ። አነ ሄኒ ሱፐርቫይዘር ታ ይአመስልኒ፣ እግልሚ መጸት ህሌት ይአምርኒ፣ ለአኖ አወል አምዕልየ ወአወል ሕሰቼ ቱ። ካላስ ዲቡ አነ አደርስ ህታስ ትርኤኒ፣ ገበይ አድረሶት ናየ ትርኤ ማለት ቱ። ሐቆሁ ምኑ እንደ ፈግረት፣ ቤለቶም ተ ንኡስ ዞባ ወላሂ ቤለቶም አነ መረ I'm very happy ቤለቶም ወለት አንሳይት ወእግል አወል ሕሰት ተአቴ ወአወለይ አወል ዮማ ወአወለይ ሕሰታ ወአነ አሳድፋ ላኪን ለገበይ አድረሶት ናየ ሐቆ ርኤኮ መረ ፈርሐኮ ቤለቶም። ወእግልዬ ርሳለት ግሩም እንደ ከትበት ሀበተኒ፣ እግል ዞበ ርሳለት ግሩም እንደ ከትበት ሀበቶም። ምኑ 2006፣ 2007 ወ8 ወ9 ዲቡ ሸናቀረ ድረስኮ። 2010 ሄኒ እት ሮረ መንሳዕ ካሉቅ ዲቡ ትቀየርኮ በህለት ቱ። ዲብ ካሉቅ ከማን እስክ 2012 አድረስኮ። ዲቡ ከማን እቱ ለዐለ ሙዲርና ምና ፍንቱይ ለአደርሶ ለህለው መዓልሚን እንደ ብሄለው አና ወምስል ክልኦት ሕጻን ጀዋእዝ ነስአነ ማለት ቱ ዲብ 2011። ዲብ አድረሶት እሊ? ዲብ አድረሶት። ምን ህዳይ ገለ ሀዴ ነሳ ሀዲ ጀዓልከ ወነክት። ሎይ ትፈታከ ማዕና። አይወ። ይገባኒ። ይገባኒ። አይወ። ኮይስ፣ ኦኬ። ይገባኒ። አዘ 2012 ሄኒ ሽውየ ምስል ዋልዴንየ ምስል ዝሩፍ ለዐለት እግል እሎም እግል አቅረብ እንደ ቤልኮ ዲብ ንኡስ ዞባ ሐልሐል መድረሰት ቤሩት ዲበ ለትትበሀል ቀየርኮ እግል ሐተ ሰነት ዲበ አድረስኮ። ምነ ሄኒ ይጠዐሜኒኒ 2012፣ 2013 እንሰር ዞባ ጋሽ በርካ መጽአኮ። ዞባ ጋሽ በርካ ዲብ ምዴርየት ሃይኮታ ደዋሒ ዔሸንኪት ዲቡ መድረሰት ዲበ ናይ ኤለመንታሪ ዲበ በጽሔኒ ዲቡ ክልኤ ሰነት አድረስኮ ክም እስታዝ ክም መዓልመት ማለት ቱ። ዲብ 2014፣ 2015 ሄኒ ዲብ ናይ ንኡስ ዞባ ክም ወኪለት ስታቲክስ እንደ በሀልኮ ዲብ ወኪል ዲብ ንኡስ ዞባ ብወዛረት ተዕሊም ሃይኮታ አቴኮ ማለት ቱ። ምኑ እስክ እለ እትሊ መጃል እለ አቴኮ ካልእ ፈጊር ምኑ ርኩብ ይህላ። አልሙሂም አዘ ደረጀት ዐባይ ዲባ ባጽሐት ህሌኪ። ተቅይር ከፎ እግል ልትርኤኪ ቀድር ምን ድላው ሐር? መለ በህለት ምና ናይ በዲር ሚ ተቅይር ልትርኤ ዲቡ ሀለ? ለበዲር ለዐልናሁ ወለአዜ ሚ ተጣውራት ልትርኤ ዲቡ? ወላሂ ተቅይር፣ መረ ተቅይር ህለ። ምስለ ሕነ ለደረስነ እቱ ወቅት፣ ምስል እሊ ወቅት ለአዜ ሀለ ነረአዩ እንደሌና መረ ተቅይር ህለ። እግልሚ ሕነ እተ ወቅት ለሀይ ንየት ናይናቱ ለዐለኒ ኢኮን፣ ዋልዴንና አምር ናይ ድራሰት ይዐለ እግሎምኒ፣ ለምጅተማዕ ብዓመት አምር ናይ ድራሰት ይዐላኒ። ክሱም መሳንየተን ወለት አንሰይት ግትፍገር ልትብዞሕ ልሙድ ይዐላኒ፣ ንየት ከማን ይዐላኒ። አዜ ንሕና ያኒ ብዙሕ ጅህድ እንደ ወዴናቱ እትሊ ደረጀት እሊ ለበጽሐነ። ክም ለበዝሐ አዜ እተ ወክድ ለሀይ ለአንበትነ ሑዳት ሕና ዲብ ሙስተቅበል ለበጽሐነ ዲብ እሊ ለበጽሐነ በህለቱ ለበዝሐ ምስልነ ለአንበተያ ብሰበብ ብዙሕ መታክል ናይላ ለተአምሩ ድንጉር እሊ ያኒ እግል አትምማ ይቀድረያኒ። ላኪን ሕነ እተ ለአትመምና እተ ወክድ ለሀይ ሑዳት ሕነ ለድራሰት እንደ አንበትና ለትከረጅነ እብ ለትፈናተ ዓይነት ሽቁል ወዛረት ሐርስ ወመዓልሚን ሐካይም እሊ ሑዳት ሕነ ማለት ቱ እተ ወክድ ለሀይ ለትወዘፍነ። እትለ ወክድ እሊ ርእዩ እንደሌነ ላኪን ያኒ ምስለ ውላድ ተብዐት እግል ልሳህማ ቅሩብ እለ እግልሚ ለዘመን እሊ ለፈሀም ናይለ ተዕሊም እንደ ልትአመር መጽአ። ስመ ሳንየተን ተጠውር ህላ፣ ቅዌት በዴት፣ እማት ዳርሳት ህለያ እግለን፣ ኩሉ፣ ወለት አንሰይት እንደ ደርሰት ረሓ ከምሰል ቀድር ለትወቀለት ደረጀት እንደ በጽሐት ረሓ ወሸዐባ ወዐያላ ግትክደም ሰበት ቀድር ተአመረ በህለት ቱ። ከአዜ ምን ድራሰት ሐር ለተአቀብል እቡ ወለት ይአለቡን እትሊ ወክድ እሊ። ሐቴ ጋሪት ህሌት፣ እዚ ስታስቲክስ ቤልናሁ ዲብ ሕሳብ ምስል ሕሳብ ለገይስ ሰበት ገብአ፣ ይምክን አዳም እብ ዋድሕ አው ፋይሕ እግል ለአምሩ ሰበት ለብዲቡ፣ ስታስቲክስ ሚ ቱ ወከፎ ትትነፍዕ እቡ ህሌክ እንቲ? እሊ እግላ ሸዐብ ሽወያ እግል ልትዋደሕ እሉ ጋብእ ምን ገብእ እብ ፋይሕ ሽርሕ እግልዬ። ኻላስ ኮይስ ጠዋል ለስታቲክስ እተ ለህሌኮ እቱ መጃል በህለት ቱ ለከይፍያት ልባ እንሸቅዩ ዐደድያት ናይ ጠለባትና ከም ህለው፣ እብ ተብዐት ወበአንስ መሻረከት አዋልድ አንሳት ምስለ ውላድ ተብዐት መሳዋት ህሌት እግለ ወለ ላላ ካሊእ ከም ቆምያት ህለየ ግነት ለምዴርየት እበ ቆምያት ሄኒ ለዐደድ ለልትሐዘ ደርስ እለ ደርስ ይህላኒ ካሊእ፣ እበ ዐደድ መዓልሚና ከም ህለው በአንስ እብ ተብዐት መዓልሚና ሄነ እምብል እንደሌና ደረጀት ድራሰቶም ከምሰል ቱ፣ ክለ ኢበጽሓም ቶም፣ ከም ዓይነት ሰኖታት ሻቅያም ቶም፣ ብዝሐ ክድመት ናይ ሰነዋት ለሸቀዉ ደረጀት ለህለው ቱ፣ ወተብዐት ወአንስ እቡ እብ ዐደድየት ከምሰል እሊ ከይፍየት እሊቱ ልብ እንጸብጥ ቱ እተ ለህሌኮ ቱ ሸቁል ማለት። አልሙሂም ተዕሊም ኢልትከለስኒ፣ ክል ዶል ተዕሊም ሀላ፣ እዴ ናይ ስታስቲክስ ሙደረሰት እንደ ህሌኪ ቱ ለአቴኪ ዲቡ ወተጃርብ ረክብ ምኑ ህሌኪ። እሊ ሸቅል እሊ እግል ትጠዊሪ ገብእኪ ምን ገብእ ሄኒ ተዕሊም እግል ትርከቢ ሀለ እግልኪ፣ ከፎ ተ እዜ ተዕሊም ልትሀየበኪ እግል ስታስቲክስ ለልትጠወር ቱ ወፋይሕ ሰበት ገብአ ብዙሕ ሸቅል ለተሐዝዩ ሰበት ቱ፣ ከፎ ቱ ለሸቅል ዲቡ አው ለተዕሊም ከፎ ትረክቢ ህሌኪ? አነ ያሬት እሊ ኮርሳት ለልትሀየብ እብ ብዝሐ፣ ያኒ እግልሚ እንርእዩ እንደ ህሌና፣ እዚ ለዐደድያት ናይ አዋልድ አንስ ምስለ ውላድ ተብዕን እንርኢ እንደሌና ካስ መዓልሚን ልግባእ ወደረሳ ልግባእ ክማ ንሕና ለንሓዝዩ ክማ ለልትሓዘ መሳወት ባጽሕ ይህላኒ። ላኪን እግላ ለዓለዩ አልሐምዱሊላህ ዲብ ደረጀት ሰኔቱ ልህላ። እግልሚ መዓልሚን ርኤና ምን ገብእ መሰለን እትለ ምዴርየትና አዋልድ አንስ ሑዳተን ምስለ ዐደድየት እንርእዮ እንደሌና ክማ ለልትሓዘ ኢኮኒኒ። ላኪን ኮርሳት ነሰያ ምን ገብእ ደረጀተን እግል አትሓይሳ ክድ ካልእ መጃላት ርሐን እግል ልጠውራ ካልእ ያኒ ደረጀተን እግል ልወስካ ሸቅል ደረጀት ወሰከ ምን ገብእ ሸቅልመ እግል ትወስክቱ ምን ደረጀት እሊ እግል ልዋስላ ሀለ እግልና። አልሙሂም ኦሮት ነፈር አና ዲብ እላ ዲመ እግል ልንበርቱ ኢልብልኒ። ላኪን መሐዘ ተቅይር ለሐዜ። ከእንቲ እብ እንክርኪ ብዕድ ሽቅል እግል ትርከቢ አው ተቅይር እግል ለሀለ እግልኪ፣ ምራድ ለሀለ እግልኪ እሊ ወሻርሕኪ እግልዬ? አነ ለሀሌኮ ቱ ሸቅል አልሐምዱሊላህ ጋንዐት እቡ አነ። እግልሚ ሐቆ ሸቄካሃ ለሓጀት ሐቆ መለካሃ ኩላ፣ ያኒ ምና ወኬን ካልእ ሸቅል እግል ትርኤ ዛቱ ኢተሐዜኒ ክማ ናይካ እንደ ቤልካ ለሸቅዩ ሸቅል ኩሉ መረት ጥዑም ቱ። አነ ሄነ ለሸቀት ሌኮ መጃል መረ ርይሐት እቡ አነ። አይወ፣ እንቲ በይንኪ ደረስኪ ዲበ ደዋራት አው ተባኩም። ላኪን አዜ መሀላ ምስልኪ ደርሶ ለዐለው ውላድ ህለው አዋልድ አዜ ብዛት እብ ፍንቱይ አዋልድ አንሳት ደረጀት ዐባይ ለበጽሐያ ወምስልኪ ለዐለያ ዲብ አያ ህለያ ወዲብ ሚ ሽቁል ህለያ እሊ ወሻርሕኪ እግልና። ዓመተን አዳም እግል ለአምር ሰበት ለሐዜ፣ እታ ሌጠ ይዐለትኒ ከብዕዳት ማለት ዐወታያ ህለያ ሰበት ልብል ለተጥዊር ናይ ኤሪትርያ ህዬ ዲብ እሊ ቱ ለልትርኤ። እንተ ሽርሕ እግልዬ። ምስልየ ደርሰ ለዐለያ ሀለያ፣ ምነ ምስልየ ደርሰ ለዐለያ ዲቡ ምስል ለአንበትና ምን አወላይ ፈስል ማለቱ ምስል ለአንበትና ሐቴ በኪት እብራሂም ጃበራ ትበሀል ህሌት ዲብ ወዛረት ተዕሊም ዲብ ዞብ ዐንሰበ ዲብ መክተብ ክም ወኪለት ናይ ረውዳት መስኡልየት ህሌት ዲቡ በህለት ቱ። ሐሊመ እድሪስ ዐሊ ትትበሀል ከአኒ ፋርማሲ ናይ ሕርሻ ዲብ ሐገዝ ህሌት። ካልእ መዓልማት ገብአት ህለያ አክተር ምስ ጅማዐቸ በህለት። ገሌሀን ምሽርፋት ናይ መዋእል ህጻናት ገብአት ህለያ ናይ ረውዳት፣ ገሌሀን መዓልሚን ህለያ፣ ገሌሀን ናይ ስታቲስቲክስ ናይ መዳርስ ዐባይ ህለያ። አልሙሁም ኩለን ዲብ መጃል ሽቁል ናይ ወዛረት ተዕሊም ቱ ህለያ። እሊ አዜ ርኩብ ለሀላ ተጠውራት እማትና በዲር ለዐለያ ምን ረክባሁ እላ ደረጀት ሊባ ዘህሌና አዜ ከፎ ገብአት ትብሊ? እብ እንክርኪ ከፎ ትሰርሕያ? እግል ምህተን ምን ልትዐለማ እግልክን ወዐለማያ ወአዜማ ዝያዳ ተቅይር ወትረአ ለልብል ረአይ ብዬ። እብ እንክርኪ ሚ ትብሊ? ሳሕ፣ እሊ ንሕና ረከብናሁ እማትና እግል ልርከባሁ መረ ንየት ናየ ቱ። እግልሚ እትለ ወክድ እሊ ዳርጋ ለበዝሐያ እማት እብሊ መዳርስ ናይ መዳርስ ዐባይ እንደ ፈትሐ ለደርሰያተን። አዜ እትለ ወክድ እሊ ብዙሕ ለኢትከትብ ወለኢትቀርእ ለሑዳት ተን ህለያ። እግልሚ ምን ድምኖም ንሕና አዜ እትሊ ሽውየ እትሊ ጋሽ በርከ ለትወቀለት ደረጀት እግል ነአብጽሐን ቃድራም ይሌና እምበር፣ እታ ካልእ ዞባታት ክማ ለረኤናሁ ሰማዕናሁ፣ ያኒ መዓልማት ገብአት ህለያ ለትፈናተ ወራታት ሽቁል ናይ ሕኩመት ፍሩራት ህለያ፣ እማት እንደ ገብአያ፣ እንደ ናይ ዐባይ እንደ ደርሰያ፣ ማትሪክ እንደ አምተሐነያ ከተኸረጃ፣ ለትፈናተ ወራታት ናይ ሽቁል ህለያ። አዜ መሰለን ንኡስ ዞባ አፍዐበት ህለያ፣ ዲበ ንኡስ ዞባ ሐልሐልማ ኩለን ያኒ እማት ድራሰት ወቆርጫት ለዐለያ ወምን አወል ኢደርሰያ ድራሰተን እንደ ወሰከያ ያኒ ማትሪክ ለአምተሐነያ እቱ ወቅት ህለ ወኩለን ሄነ ዑማል ሕኩመት ገብአት ህለያ ዋለት። አሰይደ አምና፣ እብ እንክርኪ አዜ እሊ ተዕሊም ለልብሉ ርኤኪ ምን ገብእ፣ ተቅይር ምጹእ ሀላ ማሚ ከሆቱ ከፎ ትሸርሕዩ? አዜ እትለ ወክድ እሊ፣ እተ ሐልፈ ወክድ ሰራሐ ወለት ለዳርሰት ብዙሕ ፈቱ ይዐለውኒ። ከደን ፈግረት እላ ከደን ከደነይት እላ ህተ ወናስ እምበል ሐቴቶም ሙብከተ ዲበ ናህየት እሊመ ሐቆ ሐዜነ ሄኒ ለዳርሳም ብዙሕ ለወለት ዳርሰት ለሐዙ ይዐለውኒ። ሚቱ ለሰበብ ይአመርኮኒ። እግልሚ ሐቆ ዳርሰት ገብአት ቅባልካታ ሐተ እግል ልትውዴ ትቀድርኒ። እንተ ለተአምሩ ህተ ተአምሩ። እግል ተአዝዘከ ትቀድር። እግል ትትአዘዝከ ኢትቀድርኒ። እግል ተቅሸሸ ኢትቀድርኒ። ኩሉ መረት ሐንተ እዳረት ናይከ ትጊስ ኢትቀድርኒ ልብሎ ዐለው እተ ወክድ ለሀይ። እትሊ ወክድ እሊ ርኤነ ምን ገብእ ሄኒ ዛቱ ለአክተር፣ ያኒ ለበዝሐው ለዳርሰት ቶም ለለሐዙ እግልሚ ሰዳየት ለሐዙ ለው እተ ጠሪቀት ነባብሮ። እግል ለዕያል እም ዳርሰት ሐው ገብአት፣ ለዕያል ዳርስቱ መድረሰት እንዴ ገይስ ዳርስቱ። ዳርሰት ሐቆ ገብአት ዲበ ናህየት ናይ ዝሩፍ ከማን ሳዕዶም። እግልሚ ሐተ መረት መረ አስሐቃውነ ጅማዐት በድሪቶም መዓልሚን ክነ ሰንበት ንትአከብ ጀበነት ንሰቲ ናይ ዕርፍነ ወቅት ሰበት ቱ። ከእትሊ ወክድ እሊ ለዳርሰት እግል ትህደለ እግልከ እግልሚ ለተአበልዕ ተንበል ለትበልዕ ኬን በላ ለልብሎ ገሌ ተዕሊቃት ወዱ እግልነ ማለት ቱ። ዘትለ ወክድ እሊ ንርእየ እንደሌነ ሰራሐ ወለት ረሓ ለቃድረቶም ለለሐዙ ለህለው አክተር ምስለ ወቅት ምስለ ዘመን ንርእየ እንደሌነ። አይወ፣ እንትን ዲብ እሊ ባጽሓት ህሌክን፣ ደረስክን፣ አመርክን፣ እማትና እሊ ደረጀት እለ ምን ባጽሓ፣ ደያይ ወባጽሓክን ለልብል ረአይ ዐለ እግልነ። አዜ ሚ ትብሊ እለን ግረ ለልትወለደ አዜ ዲብ ሚ ደረጀት እግል ልብጽሓ ቱ ትብሊ? አነ መረ ተቅይር አምጽአ እግልሚ እተ ወክድ በዲር ለዐላ ወለት አንሰይት፣ ያኒ ምን ቤተ ምን ፍገሪ ቤለያ ልብሎ ዐለው። እንደ ፍግረት አየ እግል ትብጻሕ ልብሎ ዐለው። ድራሰት ወለት አንሰይት ሚ ፋኢደት ብእታ፣ አየ ደረጀት እግል ትብጻሕ እንደ ደርሰት ኩሉ ሐቴሃ ቱ። ለውላድ ምን ደርሶ ካብ ለሐይስ ልብሎ ዐለው። እትለ ወክድ እሊ ላኪን ለወለት ወለሕጻን አክተር ምስል ልትረአው ህለው ማለት ቱ። ለወለት እንደ ተዐለመት ርሐ ተቅደር ቱ፣ ወለሕጻንመ እንደ ተዐለመ ርሑ እግል ለቅደር ቱ፣ ክሎም ለደረጀት ለናዮም ቅባል ሕድ ጋብእ እለ ማለት ቱ። ብዕድ መ ሀላ፣ ድንጉር ዐዋዲ ሀላ። ድንጉር ዐዋዲ ቱ ሐር ለባልስነ ሀላ። ህዳይ ሐን ዕምር ሀላ። ክማ እንቲ ቤልኪኒ ሰልፍ እት ህዳይ ብጉሳም ዐለው ለአትሃድውኪ ወሐር እንቲ ገበይኪ ነሰእኪ ከድራሰትኪ ዋሰልኪ። እዚ እሊ ህዬኒ ሚ ቱ መዓንሃ መሐል እግል ለምጽእ እንደ ቤለው ቱ ከምሰሎ ለልብሎ። ወለት አንሰይት እንደ ደርሰት እንደ ተዓወተት እለ ደረጀት እንቲ ባጽሐተ ለህሌኪ እግል ትብጻሕ ቱ ለትሐዜ ከወዲብ እሊ ሚ ቱ ረአይኪ? እብ ዋድሕ ወሸራሕኪ እግልዬ። ይረአ ለልትወለደ ዛቱ እሊ ደረጅ ለሕና ህሌናቱ፣ እሊ አሽቃል ለሕና ህሌናቱ ዛቱ ልትረአ እግለን እግልሚ ለትወቀለ ደረጃት ለሐዝያ። እግልሚ ዘመን ተጠውር ቱ ልትህሌነ እተ ብዙሕ ልርእያ ህለያ፣ ብዙሕ ሰምዓ ህለያ። ንሕና እምበላ ከራስ ወላ ቀለም እተ ወክድ ለሀይ ሐቲ ነአምር ይዐልናኒ፣ ሞባይል ይዐላኒ፣ ተጠውር ይዐለ ተክኖሎጂ ይዐላኒ ሰራሐ። አዜ ኖሱ ዳርስት ለወለት አንሰይት ኖሰ ዳርሰት አድረሶት ምን ካልእ አድረሶት እንዴ ትጸበር ኖሰ ዳርሰት ታ እግልሚ ለትወቀለ ደረጅ ልርእያ እብል አነ እበ ናየ ረአይ ለአኑ እለ ንሕና ህሌነቱ ደረጀት እግልሚ እግል ምስለ ተጠውር ትረአ እንደሌካ ተን ምኑ ወለዐል ልተምነያ። ድራሰት ህለያ፣ ዘመን ወክድ ግሩም ህለያ፣ ዘመን ተጠውር ህለያ፣ በክት ካፊ እግል ድራሰት ህለያ፣ ዕንቅፋት ሊአለቡ ቱ፣ እብ ዋልዴን ልግባእ፣ እብ ሸዐብ ልግባእ፣ ብዙሕ መታክል ሊአለቡ ደረጀት ቱ ባጽሓት ህለያ። ሰበት ቱ ለትወቀለ ደረጀት ልተምነያ እብለነ። እዘ ለመሻክል ገብእ ለዐለ፣ ይምክን ወለት አንሰይት አጊድ ተሰዴ ለልብል ረአይ ሰበት ዐለ፣ ብዙሕ መሻክል ሳድፈን ዐለ። ሐቲ ምነን አንቲ። በስ ለሐብል እብሉ እንደ ባተትኪ ላኪን ዋሰልኪ ከዲብ እሊ ሚ ትረኢኪ? አነ መረ እትወሰየን ዲብላ እግልሚ ኦሮ አወል እተ ለሕነ ለደረስነቱ ብዙሕ ልሙድ ይዐለ ህግየ እምኪ ወአቡኪ ስምዒ ወለት እንደ ፈግረት ምግል ትውዴ ለትበጽሖ አለባኒ እንደ ደረስኪ መሲርኪ እግል ቤትኪ ተሸንኪደ ምን አዜኪ ቤትኪ እተይ ልብል ዐለ። እትሊ ወክድ እሊ ላኪን እንደ ደርሰት እግላ ለገብእ ኖሳ ተአክተይሮ። አሀ፣ ምስላ ለናስብ እት ሐያታ እት ሙስተቅበላ ለናስባ እግል ዐዳ ላትናስብ ዐይነ ሸቁል ዘመና ትርኤ። እሊ ኖሳ ተአክተይሮ እግልሚ በዲር ድንጉር ዓዳት ዐላ ኩልና ልንፍህሙ ቱ። ክማ ልትሐዜ ፈግራ ይዐለ ያኒ ላመ ደርሰ ሄኒ ብዙሕ መታክል ሳድፈን ዐለ እግልሚ፣ ካፌክን ደረጀት ለበጽሐክን እንደ ደረስኪ ምትወስክ ትሐድ ሌክ፣ እለ አምረት ሌክ ካፌክ ለልብል መሀገጊት ዐለ እተ ወክድ ለሀይ ማለት ቱ። እዘ ላኪን ያሬት ወለቼ እንደ ተኸረጀት እግልዬ ድራሰት እንደ አከለሰት ለትሐዝዩ ዐይነት ሸቅል ለትሐዝዩ ዐይነት እቡ ህተ ለትሐዝዩ እቡ እንደ ተኸረጀት እግል ረሓ እግል ትቅደር ልብል ህለ ዋልዳይ እትሊ ወክድ እሊ። ምስለ ናይ በዲር እንርእዩ እንደሌነ መረ ፈርግ ብቱ። ንሕነ እብ ሒል ናይ ኖስነ ወንየት ዐባይ ሰበት ዐለት ግናት እሊ አካን እሊ በጽሐነ ደአምር እበ ለሳድፈነ ለዐለ መሻክል ዛቱ እግል ንብጽሑ ከማን ያኒ ንየት ይዐለትኒ ሰራሐ። ወእብ ሒለት ለትበጽሐ እግል ኢበል እቀድር። እግልሚ አነ ምን ድምኖም ደርስ እንደሌከ ብዙሕ መታክል ሳድፈና ዐለነ፣ ዝሩፍ ሳድፈና እግልዬ ሌጠ እንዴ ገብእ እግል ኩለን ምስዬ ደርሰ ለዐለ ማለቱ ብዙሕ ሳድፈና። ኣነ ምን ሰዓት 4 ናይ ላሊ ዛቱ ሰክብ ይዓልኮን፣ እግልመ ስባሕ ፈጡር እግል ትውደ እግልዬ ዕምዬ እግል መድረሰት ኢትሐለፈኒ እተ ወክድ ለ። አዜ ሳዋ እምብል እንቲ ከፎ ምን ሳዋ ክምሰል በገስ፣ ዲብ ሳዋ ክም በገስኪ ወዲብ ቦርዲንግ ክምሰል ዐልኪ ገሌ ሽውየ ሻርሐት እግልዬ ዐልኪ። አዜ ሳዋ ለሐያታ ሚ ትመስል ዐለት? እፋይሕ ዶ ወዴኪ ሸርሒ እግልዬ። ሳዋ ትከረን ደሌኮ። ቀደሜና 11 በጽሖ ለዐለው ናይለ ሉቃት ለካልእ፣ ያኒ ሳዋ ጠለበት ይዐለትኒ፣ ክልኦት ዙር ሌጣቶም 16 ዙር ምን ቅዋት ጀሽ ቱ ወ17 ዙር ጠለበት ዐለው። ስድፈ ላኪን ንሕና 11 ንበጽሖ እንደለው ቀደሜና ለዐለው ማይ ነፍሒ ጎይሶ ዐለው ናይለ ካልእ ብሄራት ማለት ቱ፣ ናይ ካልእ ቆምያት። ዲብና ትበጽሕ ሕና 11፣ 11 ንበጽሕ እንደሌና፣ ላኪን ግያስ ሳዋ መጽኤና። ሳዋ ንጊስ ያ ሐቆ በጽሔና ዋልዴና መረ ከብደዮም፣ ከብደዮም። ወበዲር ክማ በዲር እንገይሰ ለዐልነ ቦርዲን ክማ እንገይሰ ለዐልነ መስለዮም፣ ሐተ መዳሊት ይወደው እግሊና እተ ወክድ ለሀይ። እዚ ሕነ ምን ዘዋ ዐንሰበ ምን መድረሰት ናይ ሰከንደሪ ትንበገስ ለዐልነ። ምነ ደዋይሕ ኩነ ንዞበ አስማጥ፣ ንዞበ ሀበሮ፣ ገሌ ኩነ ምኑ ትንበገስ ለዐልነ። አዜ ለምን ጅወ ከረን ልበገሶ እንደ ዐለው ለሀለው ለዐለው ደረሰ ምስልነ ሳዋ ልከረው እንደ ሀለው ዋልዴኖም ካልእ ኩሉ ለገብእ እንደ አዳለው እግሎም ዋልዴኖም ምስሎም አዳሞም ምስሎም ኩሎም እተ መድረሰት መጸው። ንሕነ ለቦርዲን ምነ ማጻም ሄኒ በይነ ዋልዴን አለብነ፣ ሐበት አለብነ። ዋልዴና ግሩሽ ሀበውነ ምን ልዳለ፣ ላኪን እግል ሳዋ ምግን ንውዴቱ ለግሩሽ ሀበውና ተተዴና። ምን ውዳይ አመርና ንምነ እዘ ግራ አቀብል እንደለከ እዘከሩ እንደለከ መረ ለአስሐቀኒ። አይወ። ንሕነ ዲቡ ፍሬሽ ሕነ ነሰሓቅ ውላድና ወልድና ሕበር ለሸዐብ ለናይ ከረን ኩሎም ተመድረሰት ድግና ለዐቃምተ እሎም ሄኒ ሚቶም ዋልዴን አለቦም ወለሚ ምናያቶም ለሰሓቆ ክለ ክቡታም እለው። እቶም ለአጀኒቶም በከተ ሓቃፎም ወንሕነ ነሰሓቅ ለአነ በዲር ለመድናሁ ተ ቦርዲናት ለመድናሁ ለፈጊር ህት ሕነ ንሰሓቅ ወህቶም በኩ ዋልዴኖም ምስሎም ደሎ በኩ ለአጀኒት ወሕነ ነሰሓቅ። አክር ቤላ አንስ ለአጀኒት ምናያቶም ለአዋልዱ ለአጀኒት ምናያቶም ፍንቱያም ገብኡ። ፍንቱያም ቶም ለሰሓቆ። ሐተ ሸንጤት ንእሸተ ዔጻትና እንደ ሐዘልና እቡ ንደዋወር ሕነ ወነስሓቅ ንጠለብ። መሽክላት ሐበት አለብና እግል ድራሳት እንገይስ ህሌና ልብል ሀደፍ ብና በስ። ካልእ ሐተ መዳሊት በስ ግሩሽ ሀበውና። ከምሰል ጥሕኒ፣ ስካር፣ ገሌ ሓጃት ልዳሌ ወላ ሐተ ይሀበውናኒ። እዛ መስንያትና ዐለት ሐተ ኪሎ ናይ ጥሕኒ ወዴት ግና አነ ወልህየቼ ዲብ ክሊነ ገስመተ ግሊነ ሙምክን ቡን በይን ገብአ እሙር ኢኮን እንደ ቤላተነ ህሳ ምስልነ እዘ ረውደት ትደርስ ዐለት ወክድ ላይ ሕነ እንጌስ እንደሌነ ሙምክን ቡን በይን ገብአ እሙር ኢኮን እንደ ቤላት ሐተ ኪሎ እንደ ወዴት ሀበተነ። ካልእ ሲት ሐተ ኪሎ ናይ ስኳር እንደ ወዴት ሀበተነ ክልኤ ገሰምናሃ። ሐር ግለ መስኔቼ እማ አነ በስለነ ወል ላዝም እግል ሳርሐንት እንደ ቤለት ምስልነ ከረን መጠት ዐለት ምን ኬን ምንን ምን መለብሰ ዲብ ዐድ መጠት ዐለት ምስልነ ዲብ ከረን መጠት ዐለት። እዘ ቤለተነ መሸማዕ እግል ዛበ እግልክንቱ ዝላመ መጽአክን ሐቆ ቤለተነ ቤለተ ለወለተ ይእቤናሃ እማ ንሕና ሐግ እናውዕል እንገይስ ምኔና እግል መድረሰት እንገይስ ህሌና ቤናሃ። ደሓንቱ፣ ደሓንቱ ቤለት ወንስአ ቤለተና። መሸማዕ ነስአት ግድነ ናይ ዝላም ማለቱ። ወሳወት ከሬና፣ ሳወ ክሪ ከምሰል ቤና። ለካልእ አዋልድ ኩሉ ስልጣንያት ናይ ነብረ ዱልያም ዐለው፣ ነብራሆም፣ ከቢዞም፣ ገሌ ወንሕና ሐበት አለብና፣ ኩነ ሐምስ ወለት ንሕና ምን ወለብሰ ክሩያም ለዐልነ ተወግድ ለሀይ፣ ሐምስ ሕነ ሐበት አለብና ትበላ። ባኑ። ሐትም መስል ዐለ ዲቡ። ባኑ ሻሂ ሀበውነ፣ ሕነ ለባኑ ለሻሂ እንበልዕ፣ ወለሐን ምነ ዐደን ለአዳለወ ንግሉ በልዐ። አዘ ቤለ አነ ሚ ተነለን ንተባኑ ወጥቀያ። ልባኒ ክፋ ወልዐ ኩለያ ቤላ። ዮም ለእንጌራኩም ለጃህዝ ልከለስ ትፈጅር፣ ላኪን ምስልና ግተትሓበራት ምሽክለት አለቡን ቤናሃ ንሕነ ሄነ። ሰበት አምራት ዐልክን። ሰበት አምራት ዐልነ ለአነ ነብረ ጃህዝ ልከለስ። ዮም ጽበሐ ወትደረረ ፈጅር፣ ላኪን እንተ ባኒ ምስልና ልትሓበራት እንደ ቤና፣ ምሽክለት አለቡ ቤና፣ ባኒነ ወሻሂነ በልዐነ ወትልህያነ አንበትና ስክ ተዕሊም አነብት ማለት። ወአልሐምዱሊላህ፣ ያኒ፣ እት ግሩም ክመ ለጸበርናሁ፣ ክመ ፈርሆ ለዐልና ወይሳደፌናን፣ መረ ግሩም ሓለፍና። ድራሰት አነ እንደ አተምምና አትመምኮ፣ እንደ ይጸግምና አትመምኮ ሰራሕ። ደረሰይት ግባት ዲቪዛ እንደ ለበስካ እንደ ይጸግምና አትመምኮ ሰራሕ። እዚ አይ። ትሰፍለለ ለይኮን። ማራስ። ከምን ደትወይ? ሀ? ሐልፌኒ ዶ ትበይ? መረ ሐልፌኒ እንደ በስ አፍለል ሰራሐ። እግልሚ ብሰራሐ አነ እተ ካልኣይ ደረጀት ነሌኮ ድራሰት እንደ ይጸግሙኒ ከለስኮ ሰራሐ። ሓይሳም ሙተቅብለትና ለእግል ዮም ዱሉይ ለዐላ በርናምጅ ቴራብ ዲብ እሊ ታምም ሀላ። እግል አሰይደ አምና ዑስማን ዐሊ እብ ስሜትኩም ዲብ ንሐምዳ ክእነ ለመስል ሐሪት ዮም እንደ መጽአት ፋይሕ እግል ተሀበና ሰእየት እንወዴ። ከእብ እንክርና ዲብ እሊ ትማም ህሌና ወደሐን መየው።